ສະບາຍດີ ສະບາຍດີພີ່ນ້ອງສູ່ຜູ້ສູ່ຄົນເນາະ ວັນທີ 15 ເມສາເນາະ ວັນສົງການ ມື້ນີ້ມາທຳບຸນພີ່ນ້ອງເນາະ ມາເດີ ອະນຸໂມທະນາສາທຸນຳກັນເນາະພີ່ນ້ອງເນາະ ເອົາບຸນນຳກັນເດີ ມາວັດອະໂສກນີ້ພີ່ນ້ອງ ທຸກໆປີເນາະ ຖ້າຢູ່ເມືອງໄທກໍຊິໄດ້ມາໄຫວ້ ມາສັກກາລະ ມາກາບໄຫວ້ເພິ່ນທຸກໆປີ. ປີນີ້ກໍບຸນຮອດຈອດເຖິງຄືເກົ່າພີ່ນ້ອງ. ກໍມີການສົງນ້ຳພະ ມີການສວດເນາະ ທຸກໆປີເພິ່ນກໍຊິເຮັດແບບນີ້ແຫຼະພີ່ນ້ອງເນາະ. ມາປີນີ້ກໍຄືກັນພີ່ນ້ອງ ມາທຳບຸນກັນເດີ ສູ່ຜູ້ສູ່ຄົນ. ຖ່າຍໄກແດ່ພີ່ນ້ອງ ມືດແດ່ເດີຈັກໜ້ອຍເດີ. ທຳບຸນແລ້ວ ສວດສົງນ້ຳພະແລ້ວ ກະຊິໄປຕົກຜາຊາຍ ຫຼືວ່າກໍ່ເຈດີຊາຍເນາະພີ່ນ້ອງເນາະ ຕາມປະເພນີ ປະເພນີບຸນປີໃໝ່ເນາະ ປີໃໝ່ໄທ. ເຮົາຂຶ້ນມາຢູ່ເທິງພີ່ນ້ອງເນາະ ຂຶ້ນມາກາບໄຫວ້ສັກກາລະພະຢູ່ທາງເທິງເນາະ. ສ່ວນທາງນັ້ນກະເປັນເຈດີ ເປັນຫ້ອງເກັບອິດເນາະ ຂອງປູ່. ເຮົາເຂົ້າມາຂ້າງໃນເນາະພີ່ນ້ອງເນາະ. ສຽງອາດຊິບໍ່ດັງປານໃດເດີພີ່ນ້ອງເດີເນາະ. ກາບໄຫວ້ສັກກາລະເພິ່ນ. ລູກກັບຫຼານພາກັນເອົາຂີ້ດິນຊາຍເນາະ. ຕອນນີ້ເຮົາກໍມາຕົກຜາຊາຍ ຫຼືວ່າມາກໍ່ເຈດີຊາຍເນາະພີ່ນ້ອງເນາະ ຕາມຮີດຄອງປະເພນີຂອງທຸກໆປີເນາະ ສົງການ ຫຼືວ່າປີໃໝ່ ເຂົາເຈົ້າກໍຈະເປັນແບບນີ້ເນາະພີ່ນ້ອງເນາະ. ເຮັດຫຍັງ? ຮະ? ອາມິກເຮັດຫຍັງ? ຮະ? ໃສ? ເຮັດອີ່ຫຍັງເອີຍ? ຮະ? ພຸ້ນ ໄປເອົາຊາຍພຸ້ນໄປ ເອົາຊາຍໃຫ້ແມ່ໄປ. ຮະ? ຮະ? ເອົາຊາຍໃຫ້ແມ່ໄປ. ລົ້ມ ລົ້ມ. ປັດອອກ ຈັກໜ້ອຍຄ່ອຍລ້າງລູກ. ຖ່າຍແນວລູກເປັນ ໂອ້ ເຮີ້ຍ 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 ພັງແທ້ໆ ຍ່າງເຂົ້າໄປແລ້ວ ເສັດ.